ສະຫວັດດີຄ່ະ ວັນນີ້ສາວອິວຊິພາໄປເບິ່ງການແຍ່ໄຂ່ມົດແດງເດີຈ້າ. ມື້ນີ້ສາວອິວມາກັບພີ່ສາວຂອງສາວອິວຈ້າ ມາກັນສອງຄົນເນາະ ສອງຄົນອ້າຍນ້ອງ ຊິພາກັນຫາໄຂ່ມົດແດງ ຫຼັງຈາກທີ່ຝົນຕົກໄປມື້ວານມື້ກ່ອນເນີ້ຍ ຕົກບໍ່ແຮງ ແຕ່ກໍໄຂ່ມົດແດງກໍຊິເປັນຕາຕຶງຢູ່ຈ້າ. ມາເບິ່ງເດີ ມື້ນີ້ເຮົາຊິໄດ້ຫຼາຍສ່ຳໃດ ມາເລາະເບິ່ງວ່າຊິໝານຢູ່ບໍ່ ຫຼືຊິກິນແຫ້ວນະ. ພີ່ສາວສາວອິວນຳໜ້າໄປເລີຍຈ້າ. ຊິໃຫ້ມາເບິ່ງບັນຍາກາດ ນີ້ສວນມັນເຂົາ ເຂົາເພິ່ງກົ່ນແລ້ວ ແຕ່ມື້ນີ້ແດດແຮງຄັກ ຮ້ອນຄັກ ແດດແຮງພິລຶກ. ຈັກຊິເມື່ອຍແດດກ່ອນ ຫຼືຊິໄດ້ໄຂ່ມົດແດງກ່ອນ ກໍມາເບິ່ງເດີຊຸມເຈົ້າເດີ. ນາງນຳໜ້າໄປແລ້ວ ນາງບໍ່ຖ້າເລີຍ. ສາວເອົາ ສາວເອົາ ໄປຈ້າ. ເຮົາກໍຍ່າງບໍ່ທັນໄດ໋ ເຮົາຕ້ອງ ເອີຍ ເໝືອນເທີຈະເຫັນຮັງໄຂ່ແລ້ວອະ ເຫັນຮັງໄຂ່ບໍ່ລັກ? ເອົາລະຈ້າ. ເທີພາຍ່າງຖອຍຫຼັງ ເທີເຫັນຮັງມົດແດງແລ້ວ ແຕ່ຊິມີໄຂ່ຫຼືບໍ່ ໄປລຸ້ນອີກເທື່ອໜຶ່ງ. ເບິ່ງດູ ຮັງແລກເຮົາຊິແຫກໝານຢູ່ບໍ່? ໂອ້ ດຽວ ເຈົ້າ ເດ້ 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 ສວະເຂົ້າໄປແລ້ວ. ເບິ່ງ ເບິ່ງ ຊິຊູມໃຫ້ເບິ່ງ ຊິເຫັນສ່ຳໃດດຽວນີ້. ມີໄຂ່ປາຍເດ້ນະ ໄຂ່ປາຍ ຫຼົ່ນປົກເປັກປົກເປັກ. ເບິ່ງວິທີການແຍ່ ທ່າປະຈຳກາຍເທີ. ມາ ຊູມເບິ່ງຊຸມເຈົ້າ ເປັນໄຂ່ປາຍນ້ອຍໆ. ເທີຊິພາຍ່າງໄປ.